ଚାଲନ୍ତୁ ଏବେ ବାବାଙ୍କ ମନ୍ଦିରରୁ ଆସିଲା ପରେ ନା କୋଉ ଠାକୁରାଣୀ ମୁଁ ଜାଣିନି ବାଟରେ ପଡୁଛନ୍ତି ବରମୁଳି ତାଙ୍କୁ ଟିକେ ଦର୍ଶନ କରିଦେଇକି କାଳେ ଏଇପଟେ ଯାଉଛି ନା ତ ତାଙ୍କୁ ଦର୍ଶନ କରିଦେଇକି ପଳେଇବା ଯେ ଗୁରୁବାର ତ ଅଛି ତ ମନ୍ଦିରର ଯୋଗ ଅଛି ଆମମାନଙ୍କୁ ଦର୍ଶନ କରିବାର ଚାଲନ୍ତୁ ବରମୁଳି ଠାକୁରାଣୀ ଆପଣମାନଙ୍କୁ ବି ଦେଖନ୍ତୁ ଆଉ ମୋ ମାଆକୁ ଯାହା ଇଚ୍ଛା ତା ମାନ ବାବାଙ୍କ ପରେ ମା ମାଆକୁ ଦର୍ଶନ କରିବା ଅବଶ୍ୟ ତ ଇଏ ମୋ ପାଇଁ ରାମଚଣ୍ଡୀ ହଁ ବରମୁଳି ହେଇଥାଇ ପାରେ କା ନା କିନ୍ତୁ ମୁଁ ରାମଚଣ୍ଡୀ କହିକି ତାଙ୍କୁ ପ୍ରଣାମ କରିବି ଦେଖନ୍ତୁ ବରମୁଳି ମତଲବ ବର ଛମୂଳେ ଅଛି ତ ସେଥିପାଇଁ ତା ନା ବରମୁଳି କ'ଣ ଦେଖୁଛ ଦୋକାନ ତମର କ'ଣ କାମ ଯେ ତମେ ମନ୍ଦିର ଆଇଯିବା ତାହେଲେ ନା ମାଆକୁ ଦର୍ଶନ ଏଠି ଭୋଜି ଭାତ ମ୍ୟାକ୍ସିମମ୍ ଟାଇମ୍ ହେଉଛି ନା ଦେଖିପାରୁଛି ବରମୁଳି ଠାକୁରାଣୀ ଏଇ ମା ବରମୁଳି ନା ଆଉ ମନ୍ଦିର ଭିତରେ ଦେଖିପାରୁଛି କେତେ ବଡ଼ ବର ଗଛ ଭୋଜି ଭାତ ବି ଏଠି ହେଉଛି ବରମୁଳି ବିଭିନ୍ନ ରୂପ ମା ତାରିଣୀ ମା ଦେଖିପାରୁଛନ୍ତି ତାରିଣୀ ମାଙ୍କୁ କେତେ ଫୁଟିକି ବାହାରିବ ପୁରା ରାମଚଣ୍ଡୀ ମା ତା ମୁହଁ ଯେମିତି ରାମଚଣ୍ଡୀ ମୁହଁ ସେମିତି ସେ ଯେଉଁଠି ଥିବ ତା ମୁହଁ ପୁରା ଫୁଟିକି ବାହାରିବ ମା ଦେଖିପାରୁଥିବେ କେତେ ସାରା ସମସ୍ତେ ପ୍ଲିଜ୍ ପ୍ରଣାମ କରିନେବେ ମାଙ୍କଡ଼ କେମିତି ବୋଇଛ ନା ଚାଲନ୍ତୁ କ'ଣ ଗୋଟେ ପଞ୍ଜୁରୀ ନବ ସେ କୋଇଲି ପାଇଁ କ'ଣ କହୁଛି କୁହ କ'ଣ ବଣି ଛୁଆ ପାଇଁ ଛୋଟ ପଞ୍ଜୁରୀ ସିନା ବଡ଼ ବଡ଼ ପଞ୍ଜୁରୀ ଗୁଡ଼ା ନାଇଁ ନାଇଁ ବେଶୀ ବଡ଼ ପଞ୍ଜୁରୀଟା ବନଉନି ଛୋଟଟା କୁନିଟେ ହବ ଏକା ଦୁଇଟା ଯାକ ତ ଫାଇନାଲି ଏଇଟା ହିଁ ଯିବ ଏଇ ପଞ୍ଜୁରୀଟା ବଣି ପାଇଁ ଖୁସି ହାପି ପାଗଳ ଆଦମୀ ତ ଏବେ ଆମେ ପହଞ୍ଚିଗଲୁ ଆସିକି ଲସି ଦୋକାନରେ ଟିକେ ଲସି ବି ଦେଇ ପଳେଇବୁ ଆଜି ତ ଗୁରୁବାର ଏମିତି କିଛି ଖିଆପିଆ ହେବନି ବାସ ଖାଲି ଲସି ଟିକେ ପିଇ ଦେଇକି ଆପଣ ଆସିତ ଘରେ ଦେଖା ତ ବାବୁ ଲସି ପିଇବ ଆଇସ୍କ୍ରିମ୍ ଅଛି ଦେଲେ ତାଙ୍କୁ ଚା କୋଉ ଆଇସ୍କ୍ରିମ୍ ଖାଇଛନ୍ତି ଚପଲ ଫିଟି ବାବୁ ଚପଲ ରଖିଦେ ବାହାର ସେ ଲସି ପିଇଲାନି ଆକ୍ଚୁଆଲି ଖାଇବ ଆଇସ୍କ୍ରିମ୍ ଦେଖଉ ନାହାନ୍ତି ସେ ଯୋଉଟା ଧରି କୁଲ୍ଫି ଖାଇବି ଏଇ ଯୋଉ କାଜୁ ବାଲା କେତେ ଆଉ ଟିକେ ଭଲଟେ ଦେଉନାହାନ୍ତି ଆଉ ଗୋଟେ ତିରିଶ ପଇଁତିରିଶ ଆଉ କିଛି ଅଲଗା ନାହିଁ ଅମୂଲ୍ୟ ଆଉ କ'ଣ ଅଛି କପ୍ ରହିଲେ ଆପଣଙ୍କର 35 ର ହବ 40 ର ହବ କୋନ୍ ହେଲେ ଆପଣଙ୍କର 30 ର ବଟର୍ ସ୍କଚ୍ 30 ର ଚକୋଲେଟ୍ ଅରେ ସେ ଯୋଉ ପୁରା ବଡ଼ ବ୍ୟାଗ୍ ଟେକ୍ କେତେ ପଡ଼ିବ ନବୁ 1500 କି ନଉଥିବ ତ ଚାଲନ୍ତୁ ଏବେ ବେଗୁନିଆରୁ ଲସି ପିଇ ବାବୁ ଆଇସ୍କ୍ରିମ୍ ଖାଇଲା ଆଉ ବାକି କ'ଣ ବିସ୍କୁଟ ବିସ୍କୁଟ କିଣାକିଣି ସରିଲା ଆସିଲୁ ବାକି ମୁଁ କଥା ହେଲି ମାନେ କହିକି ଏଠୁ ଭାଇନାଙ୍କୁ ଗଲି କି ମୁଁ ଟମାଟୋ ଆଉ ଧନିଆ ପତ୍ର କିଣିକି ନେବି କାକୁଡ଼ି ପାକୁଡ଼ି ନେବି ଆଜି ଗୁରୁବାର ଅଛି ଅରୁଆ ଖାଇବା ପାଇଁ ମୋର ଟୋଟାଲ୍ ଧ୍ୟାନ ହିଁ ନାହିଁ ପଳେଇ ଆସିଲି ମାନେ ଗାଡ଼ି ଭିତରେ ପଶୁ ପଶୁ ନା ମୋବାଇଲ୍ ଦେଖିଲି ଆଉ ମୋର ମନେ ପଡ଼ିଲାନି ଅଧା ବାଟରେ ମନେ ପଡ଼ୁଛି ସକାଳୁ ଆପଣ ଦେଖିଥିବେ ପରିବା କିଣିଥିଲି କିନ୍ତୁ ଟମାଟୋ କିଣିପାରିନଥିଲି ଭାବି ଏକାଳେ ନେଇକି ପଳେଇବି ଏଇଠୁ ଗୋଟେ ମିଳିବ ଟିକେ କିଣେଇ ଦିଅ ଧନିଆ ପତ୍ର ତ ମିଳିବନି କ'ଣ କଲି ତ ମନେ ପଡ଼ିଲାନି ଆଉ ପୁଣି ଭାଇନାଙ୍କୁ କହିବା ପାଇଁ ଟମାଟୋ ଆଣିବାକୁ ସିଏ ମାନେ ଦୁଇ ତିନି ଦିନ ଆହୁରି ବଢ଼େଇଦେବେ ମୁଁ ଆଇଥିଲି ଏକାଳେ ନେଇକି ପଳେଇଥାନ୍ତି ଏଇ ତ ସଂସାର ଏଇ ତ ଜୀବନ ଖାଲି ଝିକ୍ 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 ସବୁ ଜିନିଷ ଆଣିବା ପାଇଁ ପଡ଼ୁଛି ନିଜେ ଆସିଲେ ନା ବହୁତ ସହଜରେ କିଣି ହେଇଯାଏ ସେ ଚାଲନ୍ତୁ ଘରେ ଗଲେ ଦେଖିବା ଘରେ ଗଲେ ତ ଜନ୍କୁ ଖାଇବାକୁ ଦେଇନି ତରତର ହେଇ ସେଥିପାଇଁ ଆସୁଛି କି ଜନ୍କୁ ଖାଇବାକୁ ଦେଇନି ଆଜି ଠାକୁରଙ୍କୁ ଦର୍ଶନ କରିକି ଭାରି ଶାନ୍ତି ମିଳିଲା ଭଲ ଲାଗିଲା ବାକି ଜନ୍କୁ ଗଲେ ଦହି ଭାତ ଗ୍ରାଇଣ୍ଡ କରିକି ତାକୁ ଖାଇବାକୁ ଦେଇସାରିଲା ପରେ ତା'ପରେ ଯାଇକି ମୋତେ ଶାନ୍ତି ମିଳିବ ମୁଁ ଯାଇକି ଯେଉଁଠି ଶାନ୍ତିରେ ଖାଇବି ଚାଲନ୍ତୁ ଟମାଟୋ ପାଇଁ ଆସିବ ବାପୁ ବାବୁ ଟମାଟୋ ଅଛି ଯାହା ହଉ ଭଲ ହେଲା ମୋ ନଥିବ ବୋଧେ
अच्छी अच्छी टमाटो कितने टमाटो किलो 20 20 तो देखियो उठबे जन खाइब गाजर गाजर रे माटी दस तमे को पळैलो जे तमे भाई को रेट ठीक देबे मते गाजर किलो हां गाजर किलो केते गाजर किलो केते किलो आसी गला हम घर फरल तम मुंड घूरला पनीपरिया सब आर को पनीपरिया आणिक आस सब आण चलते रही आम पर चिकेन के सारा सपुरी आनी सब जूस बनाए बोले आची आनी पत्रकोबी आनी बैगण आनी कंचा लंका झील पत्रकोबी फ्रिज तो गुड इवनिंग आपण मानक टाइम आस पाँचटा साढ़े पाँचटा होगा एबे सोई गुठले कि आप देखिथे दीपर आसला बेलू ना सोला बेलू होगा तीन टाइप साहू मु बाबू भाई ना समस्ते उठला बेलू आज लेट होगा पाँचटा साढ़े पाँचटा होपर एवं जा छत उपर सब लुगा गुटा तोली आसिक दीपर भात खाइल का खरा टाइम कि कारे गला मैंने पेट पूरा उल्टे बांति लगे आउ खाइल समस्ते खाइले बाकी मुझे पड़ी मुझे जाऊँच जोड़े इच्छा जी भोक टिके टे लगे तो खाईदेवि आज भी दांड को गोटे पा आनी भात पखला हम पा मन ना दीपर पा आने तो भात पखला हम तो चलो आपण मैंने समस्ते खरा दिन गुड़ाकमी अच्छा निहाती कमेंट करेंगे आते खरा हो घर रही तो किसी जना पड़नी बाहर को बाहर तो लगुच ये आज बोध अचे पड़ी एमती फिल होते खरा खरा सांगे से जो गाड़ी भितर जो अजीब सा स्मेल आहतुनि एमती प्रॉब्लम कौ मानक हुए मत कमेंट बक्स में जनइबे ना भाईना तो मत सब चिलाती एडे छुआटे हेलु तोर कौन यही गोटे एमती बांति बंता हो तो एमती मत कहते मत भावे हाँ बोधे मोर एम मुझे जानी मैक्सीम लोकों एमती हुए जमीक बस रे गले बस भितर रही बांति हुए कि बस बाहर जब चलिकी धर मुझे मो सैड्रे बसटा पड़ेगा तार जो गाड़ी जो धूआटा आसना मत स्मेलटा भल लगे कि बस भितर रहा मानते बांति प्रबल हुए बस जीप एगुड़ाक रस भितर तो सब केवल बैक को छाड़दे रश्मिता सब थी बांति हुए सब थी अटो रे भी बांति हुए मैंने ये बांति कै तो सी बांति कला मैं गोटे कौन एमती आउज जाए बांति जानते हैं बांति जन कर देखा मैंने आज जनकर निहाती बांति हम तो एमती हुए आम सब प्रॉब्लम तो चलते एवं तो छात बोटी होते लुगापटा गदे आने की तोड़ी साहू को तमाम खाइबा को दौर बाबू ट्यूशन आसी भाई ने उठिक दुकान पल विकल हो पड़े माँ के लेट हो मत उठेलुनु तो सी दुकान पड़े चलत आकी रही घर द्वार ओल्लैक ना भारी टेनसन लगुच घर द्वार ओल्लैला बेलू भारी विरक्ति लगुच सब दिन तीन थर चार थर फास्ट मोर फास्ट कम हो मो जम को ठीक है दांड को पलैला ना जा पलैला जमी पांच जन नहीं दौड़ा पांच जन देखा ए बहुत डर जाए बुझी पार्टी कि मुझे दांड को गले मामा मत रागुच तो खट तेल छपिकी बसी बाहर जाऊँ तक खोईदे कि दांड को गोटे पा आनबी रश्मितर भिड अपलोड होने देखनी देखी नि जल्दी जल्दी जाइए तो आसला आपई इवनिंग टाइम भावुँ आपण मानक से जो शाढ़ी गुड़ा सवित्री में बन करी ना तो से गुड़ाक आपण मेट के किसी जन ना ने तो से भिड ए जाऊँ आपण मैं बनईदेवी आप देखिए एंजय करेंगे खुशी हे कहीं बहुत दिन है बहुत जन कहते दीदी आम ना नौ ना ना नौ ना बहुत सारा कंप्लेन करते तो चलते आप नहीं सहित शाढ़ी तो साड़ी ऑनलाइन रु किसी कि जा दुकान रु किसी से भी आप जानपरेंगे तो चलो आम आगे कथा।